መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙታብለትና ከፎ ህሌኩም። እግል ዮም ዱሉይ ለህለ አክባር እግል ንቀድም እግልኩም ቱ። ከሰልፍ ለዐባይ ርእሱም። ገሽለት ቫይረስ እግል ኢትእቴ መስደራት ልትነሰእ ህለ። እት አቅሊም ግብለት እብ ሰበት አንበጠ ሊከት ቀደመ። እት ዐዲ ኳለ እብ ምስኩናም ዐቦት ዐቅል መሓደረት ተህየበ። ሽዕትራም ግብለት ሱዳን ሰዳየት እግል ትግበእ እሎም ሊከት ቀደመ። መትቃወመት ሱርያ እትፋቅየት ይሐሸመው ትብል ህሌት ሩስያ። አምሪከ ምን ሕዱድ ዕራቅ እግል ተንስሕብ ክምሰልቱ አትአመረት። ምን አርእስ አክባር፣ አክባር እብ ርሒቡ። ውዛረት ዓፍየት ገሽለት ቫይረስ ኮሮና ዲብ ዐድነ እግል ኢትእቴ፣ ዲብ እድንየ መካርየ ጥያረት አስመረ ለለትሐዘ መትደገግ ገብእ ወምህም ምስዳራት ትነስእ ህሌት። እት እድንያይ መከረይ ጥያረት አስመረ መስኡል ክልኩል በህለት ጋሽዓት ዓፍየት ሻብ ኤፍሬም ወልደሊባኖስ እግል ኤሪና ዲብ ሀበየ ሐብሬ፣ መጥመጦርለ እግል ወቀሎት ፈዛዐት ሸዐብ እብ ለትፈናተ አግቡይ ገብእ ለሀለ ፋይሕ ወለለአተላለ አትፋዝዖት አላት ፍሓስ ጥውር እንደ ዳለ፣ ዲብ ኤሪትርያ እግል ለመጽኦ ጋሻ ለወጅብ ፍሑሳት ገብእ ክም ሀላ ሸርሐ። ዐድዮለ ቫይረስ እግል ትትካራዕ፣ ክሎም ሙሳፍሪን ዲብ ኤሪትርያ ክምሰል አተው፣ ቅያስ ሐፋነት ገሮቦም ምን ቅብላት እበ ትገይስ ካሜረት ክምሰል ለሐልፎ ዲብ ገብኦ ክምሰል ትትቀየስ እንደ ሐበረ ሻብ ኤፍሬም፣ እብ ተውሳክ ዲብ ብሶት እንደ ቀርበት ደረጀት ሐፋነት ለትቀይስ አለት ክምሰል ህሌት አትሐዘ ምን ገብእ፣ ዲብ ሽቅል ክምሰል ትውዕል አፍሀመ። እት ደንጎባ ሻብ ኤፍሬም ዱቅሪ ምን ቫይረስ ኮሮና ለአድመዐየን ድወል ለትበገሰ አውመ እብ ትራንዚት እበን ለሐልፋ ሸክ ለገብእ እቱ ነፈር፣ ዲብ ፈርዕ ክልኩል በህለት ጋሽዓት ዓፍየት ክምሰል ገይስ እንደ ሸርሐ፣ ዲብ ኤሪትርያ ለመጽኦ ሙሳፍሪን ዲበ ለእቱ እበ መንገአት ምን አያ ደውለት ክምሰል መጽአው እግል ለሐብሮ ወመዓወነቶም እግል ለአዚዶ ፋና። ሓክም እቅሊም ግብለት አሰይድ ሀብተአብ ተስፋጽዮን እት ሒን መልሐተይ ምን ዐንበጣ እግል ሸዐብ እብ ዓመት ሐረስቶት ህዬ ፍንቲት መታብዐቶም እግል ለአደቅቦ ሊካ ቀደመ። እት ዮም 13 ወ16 ማርስ ምስለ እተ እቅሊም ለከድሞ አንፋር ሕኩመት ወጀብሀት እተ ወደዩ እጅትማዕ አሰይድ ሀብተአብ ፈርሀት ምን ዕሽል ዐንበጣ እት አቅሊም ቅብለት ወግብለት በሐር ቀያሕ እተ ክምሰልሁመ እት ግዋሬ ላተን ድወል ሰበት ኢበደ፣ እት ክል ድዋር መታብዐት ትርድት ወመትባዳል ሐብሬ ሻፍገት እግል ትግባእ ትፋቀደ። እተ እቅሊም ወርሕ እብሪል ሒን መልሐተይ ለልአነብት እቱ ወአዝረአት ለበቅል እቱ ወቅት ሰበት ቱ፣ እግል አንበጣ ለናስብ ክምሰልቱ እንደ ሸርሐ ህዬ፣ ለአንበጣ እግል ልትረኤ ዲቡ ለቀድር ድዋራት ሕፍዝ እንደ ገብአ ዲቡ፣ ናይ መታብዐት ንቃጥ እግል ልትአሰስ ክምሰልቱ አፍሀመ። ሓክም አቅሊም ግብለት እት ደንጎበ፣ እግል ዳፍዖት ወራር አንበጣ ተንዚም ወእት መቅደረት ለረከዘ ተእሂል ውድየት አሳሲ ክምሰልቱ እንደ ሐበረ፣ እብ ፍንቲት ምስል ኢትዮጵያ ለልትሓደደ ምዴርያት መዳላይ ወመታብዐት ድቅብት እግል ሊደያ ትፋቀደ። እት አቅሊም ግብለት እት ወርሕ ኖቨምበር ናይ ሰነት 2019 ምን ኢትዮጵያ ለተዐደ ዕሽል ዐንበጣ እት ሕዱድ ድዋራት ምዴርያት ሰንዓፌ፣ ጸሮነ፣ ሰገነይቲ፣ ማይ ዓይኒ፣ ዐዲ ቀይሕ ርኡይ ክምሰል ዐለ፣ እባ ለገብአ ጅህድ ሕበር ህዬ፣ እት አዝረአት ወቀተሪ መደረት እንዴ ኢለአጀሬ፣ እት መደት ሐጫር ዲብ ሐንቲ መራቀበት ክምሰል አተ ልትፈቀድ። ሐረስቶት ምዴርየት ናቅፋ እግል አከዶት ደማነት ናብራ ወዱ ለህለው ጅህድ ለተትናይት ፍገሪት ትትረከብ ምኑ ሰበት ህሌት፣ እግል ለአተላሌ መስኡል መክተብ ውዛረት ሐርስ ዲባ ምዴርየት አሰይድ መሐመድ ሳልሕ መሐመድ ዐሊ አትፋቀደ። ምስል ሐረስቶት እተ ወደዩ ህድግ አሰይድ መሐመድ ሳልሕ፣ መጥመጦርለ ሰርጉሉ ለህለው ሐርስ ከረም እተይ ሐምለ ወፈዋክህ፣ መዓር ወሐሊብ እግል ልዕቤ ወዱ ለህለው ጅህድ እንደ ሐመደ፣ እተዮም እግል ለዐቡ ቀደም ከረም አርዶም በለት እግል ልስዓጎ፣ ልካሮ ወለአጣፍሖ ወለአሽፍሮ ክምሰል ወጅብ ሐበረ። ካረሮት መዳንን፣ ሽቅየት አክረት ወአሸረዓት ወአሽፈሮት ግረህ ዲብ እተይ ዶር ሰኒ ክምሰል ቡ እንደ ሐበረ አሰይድ መሐመድ ሳልሕ፣ ከራብ ዕጨይ እግል ትትሀወን ለገብእ ጅህድ እግል ልዳቀብ ትላከ። ሙሽተረከት እብ ጀህቶም፣ እብ ሰብ ምህነት ሐርስ ለልትሀየቦም መሓደራት ዲብ ወራታቶም ክምሰል ሰድዮም እንደ ሐበረው፣ ዘርእ ወጂብ ወአላት ጥውር እግል ልዳለ እግሎም ፋነው። እት ዐዲ ኳላ ዲብ መርዓየት አረይ ምስክና ዐቦት ዐቅል ላቶም አጀኒት ለረከዘ መሓደራት ዲብ ዮም 12 ማርስ ተህየበ። ሀደፍለ መሓደረት፣ ሙጅተማዕ እብ ዓመት ዋልዴን ህይ ፍንቲት፣ ዲባ ምስክነ ለቦም ፈሀም እግል ለዕቤ ወመራዐየት ዋጅበት ለወዱ እቡ አብሳር አድረሶት ክምሰልቱ፣ መስኡል ፈርዕ መሕበር ምስክነ ዐቦት ዐቅል እት ምዴርየት ዐዲ ኳለ አሰይድ ደሳለ ሐጎስ ሸርሐ። እስክ 203 መዋጥኒን ዲባ ፈርዕ ክምኩማም ክም ህለው እንደ ሐበረ አሰይድ ደሳሌ፣ ሬፍዓቶም እብ እቅትሳድ ርሖም ለቀድሮ እበ እርደት እግል ትጥፋሕ በራምጅ እንደ ፈግረ ልትከደም ክም ሀለ አፍሀመ። መስኡል እስብዳልየት ዐዲ ኳለ አሰይድ ሲራክ ደባስ እብ ጀህቱ፣ ሙጅተማዕ እግል አረይ ምስክና ወዐቦት ዐቅል እብ ዋጅብ እግል ራዕዎም፣ አረይ ስራይ ዐድ እግል ኢልግብኦ ህዬ እግል ልዳፍዕ እግሎም እንደ አትፋቀደ፣ አረይ እብ አግቡይ ዕልም ወእጅትማዕየት መራዐየት ሐቆ ረክበው እግል ልትሸበሆ ክምሰል ቀድሮ አትአመረ። ምስል ለገይስ መዕየ ለአሳሱ አትሓደሮት ምስኩናም ወደገልል እግል ልትደቀብ ለአመመ ህድግ ዲብ ዮም 11 ማርስ ዲብ ዐዲ ኳለ ገብአ። ሙዲር ምዴርየት ዐዲ ኳለ አሰይድ ዐንደመስቀል አድሐኖም እተ መናሰበት ዲብ አስመዐ ከሊመት፣ ዲብ ቀድየት ደገልል ወምስኩናም እብ ደረጀት ልጃን ገብእ ለጸንሐ ድራሳት ወወራታት ናይ አትሓደሮት ተጃርብ ካፊ ርኩብ ምኑ ሰበት ሀለ፣ እግል ልትከደም እቱ ክምሰል ወጅብ ሐበረ። መድረሰት ካልኣይት ደረጀት ድባርዋ፣ ዲብ እምትሓን ካልኣይት ደረጀት ማትሪክ ሰነት 2018 ወሰነት 2019 ንቃጥ ውቁል ለአምጸአው 11 ደራሳይ እተ ክምሰልሁመ፣ ዲብ አወላይ ሰር ሰነት 2019 ወ2020 ምን 85 እስክ 100 ምእታይት ንቃጥ ለሰጀለው 37 ደራሳይ ካልኣይት ደረጀት አትናየተት። እት ዮም 15 ማርስ ዲበ ገብአት ዓደት፣ ለዲብ ማትሪክ ምን ሰለስ እስክ አርበዕ ንቅጠት ለአምጸው ደረሰ ፈዳብያም ሰላዲ ወሸሃዳት ልትሀየብ ዲብ ሀለ፣ ንቃጥ ውቁል ዲብ ታስዓይ፣ ዐስራይ ወ11 ፈስል ጀዋእዝ ተሀየበ። ሙዲር ለመድረሰት መምህር ገረዝጌር በርሄ ዲብ አስመዐያ ከሊመት፣ አግደ ሀደፍለ በርናምጅ እግል ደራሰ ፈዳብያም እንደ አትናየትካ፣ ብዕዳም አሰሮም እግል ልጽበጦ ወባቅዓት ደራሰ እግል ትደቀብ ክምሰልቱ ሸርሐ። ለጀዋእዝ ለነሰአው እብ ጀህቶም፣ ለእሉ ረክበው ጀዋእዝ ዝያድ እግል ልፈድቦ ለለአትናይት ክምሰልቱ እንደ ሸርሐው፣ እብ ፋይሕ እግል ለአተላልዉ አትፋቀደው። እድባርባ፣ 26 ረውዳት፣ 26 ናይ መአንብተይት፣ 10 ናይ ምግባይት፣ በለት 10 ናይ ምግባይት ወሰለስ ህዬ ናይ ካልኣይ ደረጀት መዳርስ ህለየ። ሓይሳም ሙተቅብለትና አክባር ቀበት ዐድ ዲብ እሊ ትማም ህሌና፣ አዜ ለእቱ ንትዐዴ አክባር ካርጅ ቱ። መነዘመት ምጅልስ ቅራን እብ ሰበብ ኢመስኩበት ጅምሁርየት ግብለት ሶዳን እግለ ሸዕተረው ጀሀት ለልውዕል 1.3 ቢልዮን ዶላር ሰዳየት እግል ትግበእ ትላኬት ከህሌት። እት ግብለት ሱዳን ለእግል መደት ሰቡዕ ሰነት ለአተላለ ሐርብ አድሕድ እግል ልትሀወን እተ ለሐልፈት ሳምን መትዐደየት ሕኩመት ሐዳስ ክምሰል ተአሰሰት ልትአመር። ምናተ ለሕኩመት ሐዳስ እግል ሽዑትራም ሐል እቅትሳድ ሻፍግ እግል ተምጽእ እግል ልክበድ ዲበ ክምሰል ቀድር ልትሸረሕ ሀለ። እትሊ ወቅት እሊ መላይን መዋጥኒን ግብለት ሱዳን ምን መሳክቦም ሽዑትራም ክም ህለው ለሐበረት ሙነዘመት ምጅልስ ቅራን፣ እግለ ሰዳየቶም እድንያይት ራድኢት እግል ትግበእ ለወቅት አዜ ክምሰልቱ ሸርሐት። ሕኩመት ሐዳስ ሐቆ ለተአሰሰት፣ እት ወጠኖም እግል ትትከለቅ ለትቀድር መስኩበት ስያም ለዐለው ብዝሓም ላጅኢን ግብለት ሱዳን፣ ምን አዜ ዐዶም እግል ለአቅብሎ እንቡታም ክም ህለው ልትሐበር። ሕኩመት ውሕደት ወጠንየት ጅምሁርየት ግብለት ሱዳን፣ እት ዮም 12 ማርስ ምጅልስ ውዘራእ እንደ ሐሬት እብ ነያረት ክምሰል ተአሰሰት ልትአመር። እት ጅምሁርየት ግብለት ሱዳን፣ ቀደም ሰቡዕ ሰነት እባ ትከለቀ ሐርብ አድሕድ፣ ሐድ 400,000 ነፈር ክምሰል ቀተለው ወዝያድ 4 ሚልዮን ህዬ ክምሰል ሸዕተረው ወለጅአው ተቃሪር ለአሽር። ሙሰልሒን መትቃወመት ሱርያ፣ ሓለት መንጠቀት እድሊብ እግል አትሃድኦት እባ ለትባጽሐት እትፋቅየት አብጦረት ዘብጥ ልትመረሖ ክም ኢሀለው ሩስያ ሻኬት። ለሙሰልሒን ሐርብ ለለሀርስ አሽቃላት ዐስከር ወዱ ክም ህለው፣ ውዛረት ካርጅየት ሩስያ እት ዮም 16 ማርስ እተ አፍገረቱ ሸርሕ አትአመረት። ሩስያ ወቱርክያ እብ አሳስላ ለትባጽሐት እትፋቅየት፣ እት ዮም 15 ማርስ እት አቅሊም እድሊብ ናይ ሕበር ተፍትሽ ዐስከሪ እግል ሊደያ ሐቆ ለአንበተ እባ መትቃውመት ክምሰል ትከረዐ ልትሸረሕ ሀላ። መትቃውመት ሱርያ ለሰድያ ሩስያ ወቱርክያ እተ መንጠቀት እት ፍንጌ ዴሽ ሕኩመት ሱርያ ወሙሰልሒን ገብእ ለጸንሐ ሐርብ እግል ልትሀወን እትፋቅየት አብጦረት ዘብጥ እግል ትግበእ እተ ለሐልፈ ቅሩብ አውካድ ክምሰል አተፈገያ ልትአመር። ምናተ ሐረከት ናይለ ሱልሓም ጀሀት ምሽክለት እንደ ከልቀ፣ እግለ ሀድአት ለአስመነት ሓለት እቅሊም እድሊብ እተ ለዐለተ እግል ኢተቅብል መሐልሊን ስያሰት ናይለ ድዋራት ሸርሖ። እት መንጠቀት እድሊብ ገብእ ለጸንሐ ሐርብ እት ረአስ ቱርክያመ እት ማል ወመምተለካት ከሳር ክምሰል አጅራ ለሸርሖ ተቃሪር፣ ለደውለት ዴሽ ሕኩመት ሱርያ እበ ወድዩ ህጁም ምን ልውሕዶ 50 ዐሳክር ክምሰል ከስረት ሸርሖ። አምሪካ ዴሻ ምን ሕዱድ ድዋራት ዕራቅ እግል ስሕብ ክምሰልቱ አትአመረት። ለደውለት ዲብ ዕራቅ ምን ልውሕድ ሰማን መዓስከራት ክምሰልበ ወእት ሰለስ መዓስከራት ለህለው ዐሳክር እግል ተአፍግር ክምሰልተ ልትሸረሕ ህለ። አምሪካ እግል እሊ ትሸርሕ ለህሌት፣ ምጅልስ ቅራን እት ዐዱ ዕስኩር ለህለ ዴሽ አምሪካ እንደ ትከምከመ በህለት፣ ምጅልስ ዕራቅ እት ዐዱ ዕስኩር ለህለ ዴሽ አምሪካ እንደ ትከምከመ እግል ልፍገር ለሐልፈ ወርሕ የናይር ለሓለፈዩ ቀራር ቱ። እብ አሳስ ሐብረ ሰብ ሰልጠት አምሪካ፣ ለናይ ፈጊር በርናምጅ እትለ ሳምን እላ እግል ለአንብት ክምሰልቱ እተ ክምሰልሁመ፣ ምስል ዴሽ ዕራቅ ዐደት ሰለሞት እግል ትግባእ ክምሰልቱ እሙር ህለ። እዳረት ርኢስ ዶናልድ ትራምፕ እግለ እብ ለጅነት ዕራቅ ለሐልፈ ቀራር እንደ ትቃወመ፣ እት ረአስ ደውለት ሐዲስ ሐዝር እግል ሊዴ ክምሰል ቀድር ዲብ ለሐዝር ጻንሕ ቱ። አምሪካ ምን ሰነት 2003 ዲብ ዕራቅ ትወድዩ ለህሌት መትአታታይ ዴሽ ካርጅ፣ ብዝሓም ዐሳክረ እበ ህጁማት ክምሰል ከስረት ለልትአመር ቱ። ዲበ ሐልፈ ሳምን እት መዲነት ባቅዳድ እተ ገብአ መዓስከራት ድወል ምውዳቅ ጸሓይ እበ ለገብአ ህጁም ሳሩክ፣ ክልኦት ውላድ አምሪካ ወዎሮት ወድ ብሪጣንያ ክም ቀተለው ወ12 ክምሰል ተሓከረው ልትፈቀድ። ክም ረድ ፍዕል ናይለ ህጁም፣ አምሪካ እግል ዕራቅ ወሱርያ ለለትሐድድ ድዋራት እበ ለወዴቱ ህጁም ጣይራት ምን ልውሕዶ 18 አንፋር ዴሽ ዕራቅ ክምሰል ቀተለው ልትሸረሕ ሀለ። እብለ ህዬ፣ እት ፍንጌ አምሪካ ወዕራቅ ለጸንሐ ዕላቃት ዲፕሎማሲ ዲብ ልትደሀር ክምሰል መጽአ፣ እግለ ሓለት ምን ቅሩብ ለታብዖ ጀሀት ሕቡራም ህለው። ሓይሳም ሙተቀብለትነ መታብዐትኩም ዲብ ነሐምድ።